ሓይሳም ወሓይሳት ምተቅብለት ቴሌቪዝዮን ኤረትርያ ቃዝረት ሰላመትና ትከበቶ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሰዕድ አና። ከዘባዕበ ያሮሱ እግል አንብት። 12ይ ጅግራታት ርያደት ቅዋት በሐር ኤረትርያ እብ ነያረት ተማ። ዲብ ምዴርየት ሰረጀቃ እት ሰነት 2023 ለትሰተለ ዕጨይ ከም በቅለ ተሐበረ። ዲብ ምዴርየት ማይ ምኔ እብ ኬዋ ወራታት ሕፍዘት ማይ ወትርበት ልሰርገል ሀላ። ኤራን ዮም ጽበሕ ምድር 14 አብሪል ዲብ መዐሳክር እስራኤል ህጁም ወዴት። ጀርመን ሚሳይላት ወራዳራት እስክ ዩክሬን እግል ትንዳእ ክምቱ ሐበረት። እት ፓኪስታን እት አቅሊም በሎጂስታን እባ ገብአ ህጁም ቀናብል ከሳር አዳም ጀሬት። ተፋሲል አክባር። እግል መደት ሰለስ ወሬሕ ለአተላለ 12ይ ብድራታት ርያደት ቅዋት በሐር ኤረትርያ እት ዮም 13 አፕሪል ዲብ መዐስከር ገደም እብ ነያረት ተማ። እትሊ ርያደት አሳስ ቅወት ሸባባት ቱ እት ሐንቴላ ትብል ስቅራት ምን ዮም 20 ጃንዋሪ እብ 12 ጅንስ ርያደት ገብእ ለጸንሐ ወራታት ብድራታት ሰማን ፍረቅ ውላድ ተብዕን ወሐምስ ፍረቅ አዋልድ አንሳት ሻረከያ። ዲብላ ቃእድ አርካን ቅዋት በሐር ኤረትርያ ኮሎኔል መልአከ ተክለማርያም ለብዲቦም ቃደት ጄሽ፣ ሰብ ስልጠት ሕኩመት ወብዕዳም ዐዙመት ለገብአት እግሎም ለሐድረው ዲባ ናይ መከለሲ ዐደት፣ መስኡል አትፋዝዖት ወሐብሬ ቅዋት በሐር ኤረትርያ ኮሎኔል ጠዓሜ ተኩ እት ለአስመዐያ ከሊመት፣ ለእት ክል ሰነት ለልትነዘም ጅግራታት ርያደት ክፋል ናይላ ሸባባት እብ ገሮብ ወዐቅል እግል ልትበነው ለልትሰርገል በራምጅ ክምቱ እንዴ ሐበራ፣ እተ ሐልፋ ሰኖታት እብላ ትረከባ ተጃርብ ዕዉት ክም ዐለ ሐበራ። ዲብላ ገብአ ትልህያታት እብ ኮበሪት እገር ምን ፍረቅ ውላድ ተብዕን ፈሪቅ ሰናዕቡር፣ ምን ፍረቅ አዋልድ አንሳት ህዬ ፈሪቅ መሊል፣ ክምሰልሁመ እብ ቮሊቦል ምን ፍረቅ ውላድ ተብዕን ፈሪቅ ሀዋኪል፣ ምን ፍረቅ አዋልድ አንሳት ህዬ ፈሪቅ ደርቡሸት እንዴ ገብአው ተዐወተው። እምበል እሊ፣ ፈሪቅ ሰናዕቡር እብ ኩሉ ብድራታት ርያደት ለሔሳ እንዴ ገብአ፣ ፈሪቅ ሐራት ህዬ እብ ትልህያ እበ አርአዩ ንዛም ጀዋይዝ ነሰኡ። ዲብላ እብ ዕፌ ዓዳት ጋምለት ለዐለት ዓደት መከለሲ፣ ዲብ ዐውቴላ ብድራታት ርያደት መሻረከት ውቅል ለአርአያ መአሰሳት ናይ ሐምዴ ሸሃዳት ተየባ። እት አቅሊም ምግብ ምዴርየት ሰረጀቃ እት ሰነት 2023 ምን ለትሸተላ ዝያድ 276 አልፍ ሸትል ዕጨይ ለ80 ምእተይት ከም በቅላ ዲብ ቅስም ሐርስ ወአርድ መስኡል መክተብ ሐርስ ዲብላ ምዴርየት ሐበራ። አሰይድ አብርሃም በርሃኔ እግል ኤሬና እት ለሀበየ ሐብሬ ለትሸተላ ዲብ 17 እዳራት ደዋዬሕ እብ መጆብ አሽቃል ኬዋ ከም ትሸተላ እንዴ ሐበራ፣ ዲብላ ትትሐዜ ደረጀት እስክ በጽሕ ለትገብእ እግሉ መራዕየት ወዓቅቢት እግል ትተረድ አትፋቀዳ። አህዳፍ ውዛረት ሐርስ እግል አስበቆት ዲብላ ምዴርየት ሕፍዘት ማይ ወትርበት ዲብ ግረ ሐርስ፣ ወዝዖት ሕሩይ ዘሪእ ዲብ ሐረስቶት፣ መትነፋዕ ቀፎ ሰሙይ፣ ቃየሮት አዝረአት ክምሰልሁመ አትፋረዮት ደወሪህ አፍያት ወዐቂብ ዓፍየት እንሱስ እብ ገበይ ንዝምት ክም ልትከደም ዲቡ ህዬ ወደሐ። ወራታት ሕፍዘት ማይ ወትርበት እብ መሻረከት ውቅል ናይ ሸዐብ፣ አንፋር ቅዋት ድፋዕ ወመትፈረረት ገማል ከረም እብ ገበይ ወጂበት ክም ልትሰርገል ለሐበረ አሰይድ አብርሃም፣ ዲብ 28 ድጌ 3623 ሄክታር አክረት ዲብ ግራህ፣ 170 ሄክታር አክረት ዲብ ሐስያት፣ 875 ምትር ኩቦ አሽረዐት ህዬ እብ እመን ከም ትሸቀ ሐበራ። ዲብ ምዴርየት ነቅፋ ፈዛዐት ሸባባት ደረሳ ዲብ ምህሮ ሐሸሞት ወቅት ወለመድ ቅራአት እግል ወቀሎት ዲብ መዳርስ ምግበይት ወካልአይት ደረጀት ሰሚናር ገብአ። ዲብላ እብ መሕበር ወጠን ሸባባት ወደረሰ ኤረትርያ ለትነዘመ ሰሚናር፣ ሸባባት እብ ዓመት ደረሰ ህዬ እብ ፍንቱይ ለትፈትሐ እግሎም አብካት ምህሮ እብ ዋጅብ እንዴ ትነፈዐው፣ አምሮም እግል ወቀሎት ወሩእየቶም እግል ለአድምኖ፣ እብ መትአያስ እግል ልክደሞ ወእብ አደብ እግል ልሄሮ መስኡል መሕበር ዲብ ምዴርየት ነቅፋ አሰይድ አሕመድ ዒሳ ትፋና። መስኡል መክተብ ተዕሊም መምህር ዐብድላሂ ሳልሕ እብ ጀህቱ፣ ሸባባት ደረሳ ለሳድፎም መጋብሃት ወሐርብ ዐቅል እብ ፈዛዐት እንዴ ጋብሀው፣ ሰዋልፍ ምጅተመዖም እንዴ ሐፍዘው፣ እግል ረሀየት ሰላም ወተጠውር ወጠን እግል ልክደሞ እንዴ አትፋቀዳ፣ እብ ዐቅል ለዐባ ወእብ አደብ ለአትበና ባቅዕ ሻብ ረበዮት አሳስ ደማነት ለአባ ደውለት ሰበት ቱ፣ እግለ ሔሰት ፍገሪት መዓወነት ሸዐብ፣ ጀሃት ሕኩመት ወጀብሀት ምህም ክምቱ አፍሀማ። ዲብ እዳራት ደዋዬሕ ገነተ ሰባ ምዴርየት ማይ ዐይኒ ለለአትሐዜ አንዝመት ለአትመሞ 25 አዋልድ አንሳት ለአብ ዲቦም 67 ውላድ ርድ ሰከን ተሄበው። ለተውዜዕ ዲብ ደገጊት ማዕከኖ ወገነተ ሰባ ከም ገብአ ለሐበረው መመቅረሐት ለሽቁል፣ ዲብላ ተርፈያ ደገጊትመ እግል ለአተላሌ ከምሰልቱ ሐበረው። ለሽቅል እብ ልጃን ደገጊት አሌላይ ከም ገብአ ዲቡ ለሐበራ መስኡል መክተብ ማይ ወእርድ ወአድዋር ዲብላ ምዴርየት አሰይድ ርእሶም ገብሬ ሐዋርያት ለተሀየበው መዋጥኒን ዲብ ራትዐት ክድመት እግል ለአውዕሉ ትፋና። ዲብ ምዴርየት ማይ ምኔ ስካን 17 እዳራት ደዋይሕ ወአንፋር ዴሽ ሸዕቢ እብ ሰብ መቅደረት ዲብ ልትመርሖ ዲብ ሕፍዘት ማይ ወትርበት ወአስነዮት ጽርግያ ረድምየት ለአረከዛ ርሒብ ወራታት ኬዋ ሰርግሎ ህለው። መስኡል ሐርስ ዲብላ ምዴርየት አሰይድ ያሬድ ሀብተገርጊስ እግል ኤሬና እት ለሀበያ ሐብሬ፣ ምን ወሬሕ ጀንዋሪ አስክ ወሬሕ አፕሪል ዝያድ 28 አልፍ አክረት ወዝያድ 6300 ሄክታር አሽረዐት ልትሸቄ ዲብ ሀላ፣ 171 ኪሎ ሜትር ጽርግያታት ከም ጸረገ እንዴ ሸርሐ፣ ሒን ከረም አስክ ለአነብት ለሽቅል እግል ለአተላሌ ከምሰልቱ ሐበራ። ለአግዳ ሀደፍ አራዲ ምን መትሻልዖት እንዴ ደሐነ፣ እተይ ሐርስ እግል ረዘቆት ከምቱ ለሐበራ አሰይድ ያሬድ፣ ስካን ለአርአዋ ለሀለው መትሰባል ሐመዳ። ለሽቅል ታቤዕ ለሀላ ቃኢድ ብርጌድ የማኔ ካሕሳይ እብ ጀህቱ፣ ፍገሪት ለልትሸቄ ለሀላ በራምጅ እብ ምዕል ምዕል እት ልትጌመም፣ እብ መዓወነት ዴሽ ሸዕቢ፣ እዳረት ወውዛረት ሐርስ ሰኒ ልትሸቄ ክም ሀላ አፍሀማ። ዲብላ ሽቅል ክስአም ለሀለው ስካን እዳራት ደዋይሕ ሽቢህ መዲነት ማይ ምኔ፣ እዳረት ደዋይሕ ዐዲ ቀጢና ወእዳረት ደዋይሕ ዐዲ ሹም ቶምቦሳ እት ለሀበው ሐብሬ፣ ለሽቅል እግል ልትዐወት ሰዳይት አላት እግል ትግበእ እግሎም ትፋነው። ምተቅብለትነ ሐቆ ለሐጫር መተዐደይት ሙሲቀት ህዬ ዲብ አክባር ካርጅ እግል ንትዐዴ። መርሐበ ብኩም እብ ድግማን። ኤራን ዮም ጽቤሕ ምድር 14 አፕሪል ዲብ መዐሳክር እስራኤል እብ ጅንሱ ናይ ሰልፍ ላቱ ህጁም ወዴት። እሊ ህጁም እሊ ረድ ፍዕል ናይላ እስራኤል ዲብ ሄለል አፕሪል ዲብ መክተብ ቁንስል ደውለታ እት ደመስቆ ለአወዴቱ ቃኑን እዲና ለአከይድ ህጁም ከምቱ ሕኩመት ኤራን ሸርሐት ከህሌት። እብሊ እብ 170 ሰዋግ ለአለበን ጣይራት ሐርብ ወ30 ክሩዝ ሜሳይላት ወ120 ባለስቲክ ሜሳይላት ለአጀረ ህጁም፣ ዲብላ እስራኤል እግል ህጁም ለትትነፈዕ እቡ መርከዝ ቅዋት ጀው ሽቢህ ደማር ክም ጀራ ልትሐበር ሀላ። ምናተ እስራኤል ምስል ምሽትረካታ ላተን ድወል እንዴ ተዓወነት ለበዝሐ ምንላ እብ ሰዋግ ለአለበን ጣይራት ሜሳይላት ህጁም ክም አፍሸለት ሐበረት ክህሌት። እስራኤል ዲብ ሄለል አፕሪል ዲብ ሶርያ ዲብላ ሀላ ብናእ ቁንስልየት ኤራን እብላ ወዴቱ ህጁማት፣ ቃደት ዕቅበት ሰውረት ኤራን ለብዲቦም 13 ነፈር ከም ትቀተለው ለልትዘከር ትገብእ፣ ኤራን እግላ ህጁም በሊስ ትሩድ ከም ተሀይብ እቱ ዲብ ተሐዝር ጻንሐታ። እሊ ተጠውራት ሐዲስ እት ፍንጌ ኤራን ወእስራኤል ሐርብ ዐስከርየት እንዴ አትላ፣ ኢመስኩበት አቅሊም ምግባይ ምፍጋር ጸሓይ ዝያድ እግል ኢልኬልሙ ብዝሓም ጀሃት ፈርሀቶም ሸርሖ ዐለው። ጀምሁርየት ቻይና፣ ሩስያ ወህንድ ለብዲበን ብዝሓት ድወል ለሓለት እግል ትህዳእ ልትሐሰበ ህለየ። መነዘመት ምጅልስ ቅራን እብ ጀህታ፣ ኢራን ወእስራኤል ምስዳር ዐስከርየት ምን ንስአት እግል ልትጀመላ ተሐሰበት። ለክም ረድ ፍዕል ለወዴቱ ህጁም እት ሀደፉ ክም በጽሐ ወክም ተማ ለሐበረት ኢራን፣ እስራኤል ህጁም ወዴት ምን ገብእ ላኪን፣ እብ ዕጹፍ ረድ ፍዕል እግል ተሀብ ዲቡ ክምተ ሐዘረት ከሌት። እግል ዩክሬን ሰዳይት ዐስከርየት እት ወድያ ምን ለጸንሐያ ድወል ምውዳቅ ጸሓይ ላታ ጀርመን፣ ሜሳይላት ወራዳር እግል ትንዳእ ዲባ ክምቱ ሐበረት። ረኢስ ሕኩመት ጀርመን ኦላፍ ሾልዝ እት ዮም 14 አፕሪል ምስል ረኢስ ዩክሬን ቭላድሚር ዜለንስኪ እት ለወደዩ ህድግ ናይ ተለፎን ለጥዉር ጽዋር ዲብ መደት ቅርብት ክም ልትነዳእ ገለድ ባይ ሀላ። ለጽዋር ምን ሩስያ ለትመጽእ ጻብኢት ዲብ ጋብሆት አሆታይ ተረት ክም ተህሌ እግሉ ረኢስ ዜለንስኪ ሐበራ። ምናታ፣ እስክ ዩክሬን ለልትለአክ ለህላ ጽዋር፣ ለደውለት ምን ደማር እግል ለአድሕና ወመናፍዕት ድወል ምውዳቅ ጸሓይ እግል ለአድምን ክም ኢቀድራ ተቃሪር ለአፍህም። እብሊ ዝያድ ክልኤ ሰነት ዋዲ ለህላ ሐርብ ዩክሬን እብ ቀሊል ዲብ ጠቢዐተይት ሓለት እግል ተአቅብል ለኢትቀድር ዲቡ ደማር እብ ኩሉ ጀዋንብ ክም ትሸመመት ናይ ቅሩብ ምተቅብለት ለሐብሮ። ለሐርብ ድወል ምውዳቅ ጸሓይ እግል ሩስያ እንዴ አድዐፈያ መናፍዕተን እግል ለአድምና ለአትበገሳሁ ክምቱ ምናታ ለፍገሪት ዐክስ ጋብአት ክም ህሌት ሰብ መቅደረት ዐስከርየት እት ለሐብሮ ጸንሐም ቶም። እት ዮም 13 አፕሪል ዲብ እንክር ግብለት ምውዳቅ ጸሓይ ፓኪስታን እብላ ገብአ ህጁማት ቀናብል ወስላሕ ቀሊል ናይ አዳም ከሳር ጀሬት። እብላ ዲብ አቅሊም በሎጂስታን ለጀራ ክልኤ ህጁም ምን ልውሕዶ 22 ነፈር ከም ትቀተለው ወዐስሮታት ብዕዳም ከም ተሓከረው ሰብ መዝ አምን ፓኪስታን ሐበረው። ለህጁም ዲብ ሸዐብ ለለአትሳፍር አተቡስ ከም ገብአ ለሰብ መዝ አፍሀመው። ለህጁም ለአሰቀት ሕኩመት ፓኪስታን ሰብላ ጀሪመት እግል ትጽበጥ ዐመልየት እግል ተአደቅብ ቀራር ሓለፈት ክህሌት። መስኡልየት ለህጁም ለረፈዐት ጀሀት እስክ እለ ይህሌትኒ። ምስል አፍጋኒስታን ወኢራን ዲብላ ልትሓደድ አቅሊም በሎጂስታን እሊ ለመስል ህጁም ዲብ ጀሬ ናይ ሰልፍ ክም ኢኮን ተቃሪር ለአፍህም። አሜሪካ ምን ሰነት 2001 እስክ ሰነት 2021 ዲብ አፍጋኒስታን ለወዴታ ፊራሮ ዐስከርየት ዲባ ድዋር እርሃብይን እግል ልብዝሖ መጃል ከም አጥፈሓ ምስል አቅሊም ለአቀርቦ ጀሃት ለሐብሮ። ምተቅብለትና አክባር ቀደም ነአትምም፣ አርእስ አክባር እግል እድገም እግልኩም። 12ይ ጅግራታት ርያደት ቅዋት በሐር ኤረትርያ እብ ነያረት ተማ። ዲብ ምዴርየት ሸረጀቃ እት ሰነት 2023 ለትሸተለ ዕጨይ ሰኒ ከም በቅላ ተሐበራ። ዲብ ምዴርየት ማይ ምኔ እብ ኬዋ ወራታት ሕፍዘት ማይ ወትርበት ልሰርገል ሀላ። ኤራን ዮም ጽቤሕ ምድር 14 አፕሪል ዲብ መዐሳክር እስራኤል ህጁም ወዴት። ጀርመን ሜሳይላት ወራዳራት አስክ ዩክሬን እግል ትንዳእ ከምቱ ሐበረት። እት ፓኪስታን አቅሊም በሎቺስታን እባ ገብአ ህጁም ቀናብል ከሳር አዳም ጀረ። ከሐይሳም ወሐይሳት ምተቅብለትና አክባር ዲብለ ተማም፣ ምስለ ተሌ በራምጃትና መታብዐት በኪተት ዲብ ንተምኔ ንሰራሕ ምንኩም።